དེ་ནས་ང་དང་ཧ་ལེ། དུས་གསུམ་སངས་རྒྱས་ཀུན་གྱི་ཕྲིན་ལས། ཡང་ན་དེ་ནི་འདས་པ་དང་མ་འོངས་པ་ད་ལྟ་བའི་སངས་རྒྱས་ཐམས་ཅད་ཀྱི་དེ་ནི་ཕྲིན་ལས་རྗེ་བཙུན་འཕགས་མ་སྒྲོལ་མ་ལ། ཡང་ཡང་བསྟོད་པ་དང་བསྟེན་པ་དང་དྲན་པ་ཡིན་ན་དེ་ནི་ཕན་ཡོན་བསམ་གྱིས་མི་ཁྱབ་པ་ཞིག་ཀྱག་ཟེར་ཞུས་ཏེ་དེ་རིང་ཉི་མ་ལྔ་པ་ཡིན་ནོག་ཧ་ལེ། ད་ཉི་མ་ལྔ་པ་ལ་ཕལ་ཆེར་མཚམས་པོ་ནས་ཞུས་པ་ཡིན་ན། སེམས་ཅན་གཞན་པ་རྣམས་ལ་ཡང་ངོ་། ཉེས་གསུམ་དོན་དུ་མངོན་པར་བརྗོད་ན། བུ་འདོད་པ་ནི་བུ་འདོད་འགྱུར་ཞིང་། ནོར་འདོད་པ་ནི་ནོར་རྣམས་ཉིད་དུ། འདོད་པ་ཐམས་ཅད་ཐོབ་པར་འགྱུར་ཏེ། བགེགས་རྣམས་མེད་ཅིང་སོ་སོར་འཇོམས་གྱུར་ཅིག་ཟེར་ཚིག་མ་རྩ་ཆེ་མིག་དང་། སེམས་མ་བོར་ཤེས། བྱིན་རླབས་ཅན་གྱི་གསུང་ང་མཛད་དེ་ནོག། འི་དོན་དག་པོ་ག་ཟུག་ཞིག་ནོག་ཞུས་པ་ཡིན་ན། དེ་ནི་ང་དང་སེམས་ཅན་གཞན་པ་རྣམས་ལ་ཡང་ངོ་ཟེར་ད་དེ་ནི་ཞུ་ཅེས་ནོག། ག་ཟུག་ནོག་ཞུས་པ་ཡིན་ན་སྤྱིར་བཏང་དེ་ནི་ང་དང་རྗེ་བཙུན་སྒྲོལ་མ་ཡང་ཡང་བསྟེན་པ་དང་རྗེ་བཙུན་སྒྲོལ་མ་དེ་ནི་དྲན་པ་ཡིན་ན་གདོན་ནི་གནོད་པ་མེད་མཁན་འགྱུར་ར་ནོག། ཡང་ན་དེ་ནི་རིམས་ནི་གནོད་པ་མེད་མཁན་ཅོ་ནོག། དུག་གི་དེ་ནི་གནོད་པ་མེད་མཁན་ཅོ་ནོག། ཡང་ན་དེ་ནི་གདོན་ནི་སྡུག་བསྔལ་སེལ་ལེ་ནོག། ཧ་ལེ་གདོན་ནི་གནོད་པ་འོང་ན་དེ་སྡུག་བསྔལ་སེལ་ལེ་ནོག། ཟུར་མོ་སེ་ནི་དེ་ཟུག་གི་སྡུག་བསྔལ་ཡོད་ན་ཏོ་མེད་མཁན་ཅོ་ནོག། དུག་ཕོག་སེ་ནི་སྡུག་བསྔལ་ཡོད་ན་ཏོ་དེ་ནི་མེད་མཁན་ཅོ་ནོག། མདོར་བསྡུས་བཅོས་པ་ཡིན་ན་གདོན་ཞུ་མཉམ་པོ་ང་དང་གདོན་84000། གདོན་840་ཡི་ཟེར་མཉམ་པོ་དེ་ནི་མ་མཁྱེན་པ་ཡིན་ན་ད་ང་དང་དྲི་མོ་ལ་སོགས་པའི་གནོད་པ་མེད་མཁན་ཅོ་ནོག། ཧ་ལེ་འབྱུང་པོ་དང་རོ་ལངས་དང་མཁའ་འགྲོ་མ་དང་གཤིན་རྗེ་ཟེར་དེ་ཚོ་གནོད་པ་མང་པོ་ཡོད་ཀྱག་ལེ། དེའི་ནང་ནས་ཀྱང་ད་ང་དང་དྲི་མོའི་གནོད་པ་མེད་མཁན་ཅོ་ནོག་ཟེར་ད་ང་དང་མཁྱེན་ཅེས་པའི་ཞུས་བཏང་པ་ཡིན་ན། དེ་ནི་ཟུར་མོ་མེད་མཁན་ཅོ་ནོག། དུག་ཕོག་ན་དེ་གནོད་པ་མེད་མཁན་ཅོ་ནོག། ད་སོ་སོ་དེ་ཚོ་མེད་མཁན་ཅོ་ད་ཅོ་དེ་ནི་སེམས་ཅན་གཞན་པ་རྣམས་ལ་ཡང་ངོ་ཟེར་ནོག་ལེ། དེ་ནི་རྗེ་བཙུན་སྒྲོལ་མ་དྲན་པ་ཡིན་ན་བསྟོད་པ་ཡིན་ན་དེ་ནི་བསྟེན་པ་ཡིན་ན་སེམས་ཅན་གཞན་མ་ཚང་མ་དེ་ཚོ་གནོད་པ་མེད་མཁན་ཅོ་ཐུབ་པ་ནོག་ཟེར་ནོག་ལེ། དེ་ཚོ་གི་སྡུག་བསྔལ་མི་ཤེས་ཅེས་ཅོ་ཐུབ་པ་ནོག། མདོར་བསྡུས་བཅོས་པ་ཡིན་ན་རྗེ་བཙུན་སྒྲོལ་མ་བསྟེན་པ་ཡིན་ན་རང་གཞན་ཐམས་ཅད་ལ་དེ་ནི་སྡུག་བསྔལ་མེད་མཁན་ཅོ་ཐུབ་པ་ནོག། རང་གཞན་ཐམས་ཅད་ལ་སྐྱིད་པོ་བཏང་ཐུབ་པ་ནོག་ཟེར་རེ་ཏོ་ཞུ་ང་ཟེར་ཏེ་ནོག་ཡ་ལེ། ད་ཉེས་གསུམ་དོན་དུ་མངོན་པར་བརྗོད་ན། བུ་འདོད་པ་ནི་བུ་འདོད་འགྱུར་ཞིང་ཞུ་བ་མཉམ་པོ་དོན་དག་པོ་ག་ཟུག་ཞིག་ནོག་ཞུ་བ་མཉམ་པོ། དེ་ནི་རྗེ་བཙུན་སྒྲོལ་མ་ལ་ལན་གཉིས་དེ་ནི་ང་དང་བསྟོད་པ་ཕུལ་བ་ཡིན་ན། བུ་འདོད་མཁན་ལ་དེ་ནི་བུ་དག་ས་ར་ཡོང་ནོག་ཞུ་ནོག། མདོར་བསྡུས་བཅོས་པ་ན་ཕྲུ་གུ་མ་འབྱོར་མཁན་ལ་རྗེ་བཙུན་སྒྲོལ་མ་ཐེངས་མ་གཉིས་བསྟོད་པ་བཏང་ན་དེ་ནི་ཏན་ཏན་ཕྲུ་གུ་འབྱོར་ར་ནོག་ཟེར་ནོག་ལེ། ད་གཉིས་སུ་མངོན་པར་བརྗོད་ན་ཟེར་ནོག་ལེ། དེ་ནི་རྗེ་བཙུན་སྒྲོལ་མ་ཐེངས་མ་གཉིས་བསྟོད་པ་ཡིན་ན་བུ་མེད་མཁན་ལ་དེ་ནི་བུ་འགྱུར་ར་ནོག། ཡང་ན་ཕྲུ་གུ་མེད་མཁན་ལ་ཕྲུ་གུ་འབྱོར་བྱ་ནོག་ཟེར་ནོག། ནོར་འདོད་པ་ནི་ནོར་རྣམས་ཉིད་ཐོབ་ཞུ་མཉམ་པོ་ཐེངས་མ་གསུམ་བསྟོད་པ་བཏང་པ་ཡིན་ན་ནོར་མེད་མཁན་ཉལ་བ་ཅན་ངོ་ལ་དེ་ནི་ནོར་འབྱོར་ར་ནོག་ཟེར་ནོག་ལེ། བདུན་དུ་མངོན་པར་བརྗོད་ན་ཞུ་མཉམ་པོ་དེ་ནི་འདོད་པ་ཐམས་ཅད་ཐོབ་པར་འགྱུར་ར་ནོག་ཟེར་ནོག་ལེ། ད་རྗེ་བཙུན་སྒྲོལ་མ་ཐེངས་མ་བདུན་ནི་བསྟོད་པ་བཏང་ན་ད་དེ་ནི་འདོད་པ་ག་ཟུག་ཞིག་ཡོད་ན་བུ་དགོས་ན་ཕྲུ་གུ་དགོས་ན་ཁ་རྗེ་དབང་ཐང་ག་ཟུག་ཞིག་དགོས་ན་དེ་ཚང་མ་འབྱོར་ར་ནོག། ག་ཟུག་འབྱོར་ར་ནོག་ཟེར་ན་དེ་ནི་བགེགས་རྣམས་མེད་ཅིང་སོ་སོར་འཇོམས་གྱུར་ཅིག་ཟེར་ནོག་ལེ། སོ་སོ་འདོད་པ་ཐོབ་བྱ་སི་བགེགས་ཚང་མ་དེ་ནི་མེད་མཁན་ཅོས་པ་ཟེར་ནི་འདོད་པ་ཅི་ཡིན་ན་ཐོབ་པ་ནོག་ཞུས་ཏེ་དེ་ཟུག་འགྲེལ་བཤད་ཅིག་ཞུ་ནོག་ཡ་ལེ། དེ་ཟུག་ག་དེ་ནི་འགྲེལ་བཤད་ཡང་མ་ཞུ་བ་དེ་ནི་ང་དང་སྲོད་དང་ཐོ་རེ་ལངས་པར་བྱས་ན་ཟེར་འགྲེལ་བཤད་བརྒྱབ་པ་ནོག་ལེ། ཡང་སྲོད་དང་ཐོ་རེ་ལངས་པར་བྱས་ན་ཟེར་མཉམ་པོ་དེ་ནི་རྗེ་བཙུན་སྒྲོལ་མ་ལ་དེ་ནི་ཉིན་མཚན་དུས་དྲུག་ཏུ་ཧ་ལེ་ཡང་ན་དེ་ནི་སྔ་ཐོག་ཅིག་ཕི་ཐོག་ཅིག་ཉིན་གུང་ཅིག་ཡ་ཨ་ནི་ཐེངས་ལན་བདུན་བདུན་ཧ་ལེ་བདུན་གསུམ་21་འདོན་པ་ཡིན་ན་ཨ་ནི་བུ་མེད་མཁན་ལ་བུ་འབྱོར་ཡོང་ནོག་ཟེར་ཧ་ལེ། ནོར་མེད་མཁན་ལ་ནོར་འབྱོར་ཡོང་ནོག། ཨ་ནི་ག་ཟུག་ཅིག་དགོས་ན་ཧ་ལེ། སྒྲོལ་མ་21་འདོན་པ་ཡིན་ན་འདོད་པ་ཐམས་ཅད་ཐོབ་པ་ནོག། ཐོབ་སྟེ་ག་ཟུག་ཐོབ་པ་ནོག་ཟེར་ན་ཐོབ་པའི་རྒྱུ་མཚན་པོ་རི་ཟན་པོ་བགེགས་རྣམས་མེད་ཅིང་སོ་སོར་འཇོམས་གྱུར་ཅིག་ཟེར་དེ་ནི་རྗེ་བཙུན་སྒྲོལ་མ་བསྟོད་པ་བཏང་པའི་ཕན་ཡོན་ལ་དེ་ནི་སོ་སོ་བ་དེ་ནི་ཅི་ཐོབ་བྱ་སི་བགེགས་ཚང་མ་མེད་མཁན་སེལ་ལ་ནོག། སེལ་བ་ཟེར་ནི་དེ་ནི་བགེགས་རྣམས་མེད་ཅིང་སོ་སོར་འཇོམས་གྱུར་ཅིག། མདོར་བསྡུས་བཅོས་པ་ཡིན་ན་དེ་ལ་འགྲེལ་བཤད་རྒྱབ་སྟངས་མི་འདྲ་བ་གཉིས། དང་པོ་ལ་དེ་ནི་མཁས་པ་གཅིག་གི་འགྲེལ་བཤད་རྒྱབ་སྟངས་ལ། གཉིས་སུ་བརྗོད་ན་ཨ་ནི་བུ་ཐོབ་ཅེས། ཕྲུ་གུ་མེད་མཁན་ལ་ཕྲུ་འབྱོར་ཅེས། ཕྲུ་གུ་འབྱོར་ཅེས། ཕྲུ་མེད་མཁན་ལ་ཕྲུ་གུ་མེད་མཁན་ལ་ཕྲུ་གུ་ཟེར་ཙོགས་ལ་དེ་ནི་ཕྲུ་གུ་འབྱོར་ཅེས། གཉིས་བརྗོད་ན། གཉིས་བཏོན་ན་ཐེངས་མ་གཉིས་བཏོན་ན། གསུམ་བཏོན་པ་ཡིན་ན་ནོར་མེད་མཁན་ལ་ནོར་འབྱོར་ཅེས། བདུན་བཏོན་པ་ཡིན་ན་འདོད་པ་ཐམས་ཅད་ཐོབ་ཅེས་ཟེར་དེ་ཚོ་འགྲེལ་བཤད་གཅིག། ཨ་ནི་ཡང་འགྲེལ་བཤད་ཅིག་ཞུ་དང་པོ། དེ་ནི་སྲོད་དང་ཐོ་རེ་ལངས་པར་བྱས་ནས་ཟེར་ལྟ་ག་དེ་ནི་ང་དང་སྲོད་ཟེར་ན་ཕི་ཏོག། ཡང་ན་དེ་ནི་ཐོ་རངས་ཟེར་ན་སྔ་ཏོག་དེ་ན་ཙོགས་ག་དེ་ནི་ཉིན་གུང་། ད་ཉི་མ་གཅིག་ག་དེ་ནི་བདུན་བདུན་བཏོན་པ་ཡིན་ན་བདུན་གསུམ་21། 21་བཏོན་པ་ཡིན་ན་བུ་མེད་མཁན་ལ་བུ། ནོར་མེད་མཁན་ལ་ནོར། ཅི་ཡི་དགོས་སྙིང་འདོད་ན་ཅི་ཚང་མ་ཐོབ་པ་ནོག། ཐོབ་པའི་རྒྱུ་མཚན་ཅི་ནོག་ཟེར་ན་དེ་ནི་བགེགས་རྣམས་མེད་ཅིང་སོ་སོར་འཇོམས་མ་ནོག་ཟེར་རེ་ད་ནི་རྒྱུ་མཚན་དོ་གསུང་ང་མཛད་དེ་ནོག།